ཡ་ཇུ་ལེ། སྔ་དྲོ་བདེ་ལེགས། རྡོ་རྗེ་སྤུན་གྲོགས་ལྷན་རྒྱས་སྐུ་ཁམས་བཟང་། དེ་ནི་ད་ལོ་གསར་མགྱོགས་པ་སླེབས་ཨིན་ནོག། སྐྱོད་པ་སང་ད་ན་ནིང་ང་ཏང་ཨི་ནད་ཡམས་པོ་ཡོངས་པ་ཕར་ལ་ང་ཏི་ལོ་གསར་པོ་ག་ཟུག་སྔན་ལ་ང་ཏང་ཚང་མ་འཛོམས་ཏེ་སྐྱིད་པོ་ཅན་རྩི་ཡ་དེ་ཙོགས་ཤིག་གི་རྩི་ཅེས་སི་དག་ས་ཙ་པིག་ཞིག་ང་ཏང་ཚང་མའི་ནང་ད་རུང་ཨིན་ནའང་ག་དར་མཛད་དགོས་ཤེས་ཁག་ཅན་ཨིན་ནོག། ཅི་ཟེར་ན་ནད་ཡམས་མེ་ད་རུང་ཁོའི་རྟགས་མཚན་པོ་མ་ནེ་ད་སིང་ཞིག་མ་ནེ་རྒྱལ་ལེགས་བཅོས་ཏེ་ད་རུང་མ་ཚར་ར་ཨིན་ནོག། མ་རྒྱལ་ཨིན་ནོག། དེ་སྐྱོད་པ་སང་དེ་ནེ་ང་ཞ་ཚང་མའི་ཕྱོགས་ནེ་ང་ཞ་ཚང་མ་ཞུ་བ་ཨིན། དེ་ནེ་ད་ལོ་གསར་པོ་སོ་སོའི་གཟིམས་ཁང་ང་རྩི་ཅེས་དེ་ནེ་ད་ང་ཏང་ཉམས་ལེན་པ་ཚང་མའི་ཐོག་ནེ་ཐུགས་བསྐྱེད་སྨོན་ལམ་མཛད་ཅེས། དེ་ནེ་ང་ཏེ་བོ་ཞུ་དགོས་ཤེས་མ་ཁག་ཅན་ཚོར་ར་རག། མ་ནེ་ད་ང་ཞ་ཚང་མ་ཐུགས་རྒྱུས་ཡོད་འགྲོ་ཞུ་དགོས་མེད་འགྲོ། ཨིན་ན་ཡང་དྲན་སྐུལ་ཅིག་ཨིན། དེ་ནེ་ང་ཏང་ལུགས་སྲོལ་ལི་ནང་ལ་དྭགས་སི་ལུགས་སྲོལ་ལི་ནང་ཤི་མི་ཁྱེར་ཅེས་སི་ང་ཏང་སྲོལ་ཅིག་ཡོད་དེ་ནོག། སྔན་སྔོན་མ་ནེ་ཕར་ལ། དེ་ནེ་ད་ཨི་ཤི་མི་བོ་ནང་ང་དེ་ནེ་མང་པོ་ཞིག་གི་ཁ་ཤས་བཅོས་ཏེ་ཁྱེར་ཅེས་ད་དེ་ཟུག་མང་པོ་ཞིག་ཡོད་དེ་ནོག། དེ་སྐྱོད་པ་སང་དེ་ནེ་ད་དུས་འཁོར་དབང་ཆེན་ཐོབ་པ་ནེ་ཕར་ལ་དེ་ནེ་ང་ཏང་ཤི་མི་ཁྱེར་ཆོག་ག་མི་ནོག་ལེ། ཤི་མི་ཁྱེར་ཆོག་ག་མ་ནོག། ཁ་ཤས་བཅོས་ཏེ། དཔེ་ཞིག་ན་དེ་ནེ་དུས་འཁོར་རི་ང་ཏང་བརྟུལ་ཞུགས་25འི་རྩ་ལྟུང་ཨིན་ན། བརྟུལ་ཞུགས་25འི་ནང་དུས་འཁོར་རི་རྩ་ལྟུང་དང་འབྲེལ་ཏེ་བརྟུལ་ཞུགས་25འི་ནང་ཅི་གསུངས་ཏེ་ཡོད་ཀྱག་ཟེར་ན། ཕ་མའི་ཚུན་ཐོར་པོ་ཅི་མོལ་ལག་ཟེར་ན། ཕ་མའི་ཚུན་ཐོར་ཟེར་ན་ཕ་མ་ཨ་བི་མེ་མེ་ཡ་ང་ཏང་མིང་སྲིང་མིང་པོ་གྲོངས་ཁན་ནི་མི་ཡི་ཀ་དེ་ནེ་ང་ཏང་ཁ་ཤས་བཅོས་ཏེ་དེ་ནེ་ང་ཏང་ད་ཐང་ང་སྤུར་ཁང་ང་ཁྱེར་ཅེས་ཚིར་ཁེ་ཡོད་ཀྱག་པ། འོ་དེ་བོ་ཅོ་ཆོག་ག་མ་ནོག། ཕ་མའི་ཚུན་ཐོར་ཟེར་ཁན་པོ་འོ་དེ་བོ་གོ་ནོག། འོ་དེ་བོ་ནོག་གསུངས་འདུག་ག་ལེ། དེ་ནེ་སྐྱོད་པ་སང་དེ་ནེ་ད་ཁག་ཅན་པོ་ཅི་ནོག་ཟེར་ན་དེ་ནེ་ང་ཏང་གསུར་རུས་ཏེ་དཔེ་ཞིག་ན་སྦྲང་རྩི་ཁ་ར་བུ་རམ་དེ་ན་ཙོགས་འོ་མ་ཞོ་མར་བཏང་སྟེ་དེ་ནེ་དེ་བོ་རྒྱུ་གཙོ་བོ་དེ་ནེ་མར་བཅོས་ཏེ་དེ་ནེ་ང་ཏང་གསུར་རྒྱལ་ལ་རུས་ཏེ། དེ་ནེ་གསུར་གུན་ང་ཏང་གསུར་བཏང་ན་དེ་ནེ་གསུར་བི་དངོས་གནས་དྲང་གནས་དེ་ནེ་ཁོ་གཟུགས་མེད་ཀ་བོ་དེ་ནེ་ང་ཏང་དྲི་ཟ་ཚང་མ་དེ་ན་ཙོགས་དེ་ནེ་དེ་ན་ང་ཏང་ཡུལ་དང་ལྗོངས་ལ་གནས་ཏེ་ཡོད་ཁན་ནི་དེ་ནེ་གཞི་བདག་ཚང་མ་དེ་ནེ་དེ་གསུར་བི་ཀ་ནེ་དྲངས་ཏེ་དེ་ནེ་ཁོ་ན་ངོམ་ཅེས་གསུར་རི་མཆོད་པ་སྐྱོད་ད་ནོག། སོང་པ་སང་དེ་ནེ་ང་ཏང་ཉམས་ལེན་ན་བཞུགས་ཏེ་ཡོད་ཁན་ཚང་མ་དེ་ཚང་མ་ཐུགས་རྒྱུས་ཡོད་ད་བསམ་རག། འོ་རེ་སྐྱོད་པ་སང་ཧ་གོ་སྟེ་ཡོད་ན་ད་ཉེ་ཞ་མཛད་ད་མེད་འགྲོ། ད་རུང་ཨིན་ནའང་ཉེ་ཞ་སུའི་ནང་ང་དེ་བོ་ཐུགས་རྒྱུས་མ་ཆ་ཡོད་ན་དེ་ནེ་ང་ཏང་ཨི་གྲོངས་ཁན་ནི་མི་ཡི་ཀ་དེ་ནེ་ཁ་ཤས་བཅོས་ཏེ་ང་ཏང་ཅི་ཞིག་ཅོག་ཐང་ང་སྤུར་ཁང་ང་ཁྱེར་ཏེ་ཧྲག་ཆོག་ག་མ་ནོག། ཚང་མའི་སང་ཁག་ཅན་པོ་གསུར། གསུར་རུས་ཏེ་གསུར་མ་ནེ་ཉན་ན་གསུར་གང་མང་ང་ཏང་རུས་ཏེ་དེ་ནེ་གསུར་བོ་བཏང་ན་དེ་བོ་ཚང་མ་དེ་ཕན་ན་ནོག། བར་དེ་ན་ཡོད་ཁན་ནི་སེམས་ཅན་ཕན་ན་ནོག། དེ་ན་ཙོགས་དེ་ནེ་རིན་ཆེན་རྒྱུ་ནོར་གི་ནང་ང་གསུར་བཏང་སྟེ་གསུར་བསྔོ་ཅོ་ཅེས་སི་ང་ཏང་ཨིན། དེ་ན་རྒྱས་པ་བཅོས་ཏེ་པཎ་ཆེན་རིན་པོ་ཆེ་ལི་རྩོམ་མ་མཛད་ཁན་ནི་གསུར་བསྔོ་ཡོད་ཀྱག། དེ་གསུར་བསྔོ་ཀུན་སལ་དགོས་ཤེས་པོ་མ་ཁག་ཅན་ཨིན་ནོག། སྐྱོད་པ་སང་དེ་ནེ་ཡོ་དྲན་སྐུལ་ཨིན། དེ་ནེ་ཉེ་ཞ་ཚང་མའི་ཐུགས་ཀྱི་ལ་བོར་ཏེ་ད་ལ་ནི་ང་ཏང་ཨིན་ལོ་གསར་གུན་བཏང་ས་ནི་དེ་ནེ་ཐང་ང་ཨ་བི་མེ་མེ་དེ་ན་ཙོགས་སུ་ཞིག་གྲོངས་ཏེ་ན་དེ་མི་ཡི་ཀ་ང་ཏང་ཨིན་ཕ་མའི་ཚུན་ཐོར་ཡ་ནི་ཁོང་ནི་མི་ཡི་ཀ་དེ་ནེ་འོ་དེ་ང་ཏང་ཁ་ཤས་བཀལ་ཏེ་བཏང་ཆོག་ག་མ་ནོག། དེ་ཚང་མ་ཡིད་དུ་བོར་ཏེ་ཀ་ཨ་ཙ་ཏོ་ཞིག་ཁག་ཅན་ཨིན་ནོག། ཕན་པོ་ཅི་ཕན་ན་ནོག་ཟེར་ན་གསུར། གསུར་བོ་འོ་ཟོ་ཡང་དག་པའི་གསུར་རིས་དེ་ནང་དེ་ནེ་ཡོང་ཅི་མ་ན་ད་ཉེ་ཞ་ན་ཡོད་ན་ད་བྱིན་རླབས་སལ་ཅེས་ཨིན་ནོག། ཡ་མ་ནེ་ཅི་ད་ང་ཏང་ཡང་དག་པའི་ཟས་ཅིག་སལ་ཏེ་ཕུལ་ན་དེ་ནེ་དེ་བོ་ཕན་ན་ནོག་གཞི་བདག་ནང་། དེ་ནེ་བར་དེ་ན་གནས་ཏེ་ཡོད་ཁན་ནི་སེམས་ཅན་ཚང་མ་ཕན་ན་ནོག། སོང་པ་སང་ཚང་མའི་ཐུགས་ཡིད་ལ་བོར་ར་མཛད་དེ་དེ་ནེ་ང་ཏང་ད་གཉེན་དྲུང་པོ་སུ་གྲོངས་ཏེ་ན་དེ་ནེ་དེ་ཁང་པ་གུན་ན་ཁ་ཤས་བཅོས་ཏེ་ཁྱེར་ཅེས། དེ་ནེ་དེ་ཁ་ཤས་ཡོད་ཁན་བོ་ནང་མི་གུན་ནི་ཐོ་རེ་ཐང་ཁྱེར་ཏེ་ང་ཏང་མེ་ཡ་བཏང་སྟེ་ཧྲག་ཅེས་སི་ཚིར་ཁེ་ཡོད་ཀྱག། དེ་བོ་ང་ཏང་ཕ་མའི་ཚུན་ཐོར་བོ་ཅོ་ཆོག་ག་མ་ནོག། དུས་འཁོར་དབང་ཆེན་ཞུས་པ་ནེ་ཕར་ལ། སོང་པ་སང་ང་ཏང་ལ་དྭགས་སི་ནང་དུས་འཁོར་མ་ཞུ་ཡོད་ཁན་ནི་མི་ཞིག་མ་ནེ་མེད་དེ་ཨིན་ནོག། སྐྱོད་པ་སང་དེ་ནེ་དེ་ཚང་མ་ཡིད་དུ་བོར་ཏེ་དེ་ནེ་ང་ཏང་བླ་མའི་གསུང་ཁན་ ནང་བཞིན་ཀ་འུན་མ་ཆག་ག་ཏེ་བོ་ཉམས་ལེན་ན་ཁྱོང་དགོས་ཅེས་མ་ཁག་ཅན་ནི་ནོག་ཞུ་ཡོད་པ་སང་ཏེ་བོ་ཞུ་བ་ཕུལ་ལད། ཚང་མས་ཏེ་ནེ་སུར་ཡང་དག་པ་རིག་ས་ལ་འགྲོ། ང་ནང་ས་ལ་འགྲོ། དག་སང་ས་ལ་འགྲོ། ད་རུང་ཡིན་ནང་ཏེ་ནེ་ཐོ་རེ་དགུའི་ཞག་ག་ང་ཏང་ད་ལོ་སྤོ་ཅེས་སི་ཚིར་ཀེག་སོང་པ་སང་ཏེ་ནེ་ནམ་གང་ཞག་མཚན་ལ་ཁྱེར་ཅེས་སི་ང་ཏང་ཚིར་ཀེག་སྲོལ་ཅིག་འདུག་པིན། སྐྱོད་པ་སང་འོ་ཏེ་ཚང་མ་ཚང་མས་ཏན་ཏན་མཛད་དགོས་ཤེས་ཁག་ཅན་ནི་ནོག། ཕ་མའི་མཚན་ཐོ་ཟེར་ཅེས་སི་དོན་དག་པོ་ཤི་མི་ཁྱེར་ཅེས་པོ་ཞུ་ནོག། ཏེ་ནེ་ད་དུས་འཁོར་དབང་ཆེན་ཞུས་པ་ནེ་ཕར་ལ་ཏེ་ནེ་ཤི་མི་ཁྱེར་ཆོག་མ་ནོག། སུར་པོ་སལ་དགོས་ཤེས་མ་ཁག་ཅན་ནི་ནོག། སྐྱོད་པ་སང་ཏེ་ནེ་ད་ཉེ་ཞ་རང་གཉེན་དྲུང་པོ་སུ་ཞིག་ང་ཏང་རང་ཡིན་ནང་ཡིན་ནང་སུ་ཡིན་ནང་ཀ་ཟུག་ཡང་གཏོང་སྟེ་ན་ད་ལོ་སར་ལ་ཏེ་ནེ་སུར་ང་ཏང་རུས་ཏེ་ཡང་དག་པ་རེ་ཁྱེར་ན་ཏེ་ནེ་ལྕགས་གང་མང་ལྕགས་ཁྱེར་ཏེ་ཏེ་ནེ་ཏེ་ཀ་སུར་པོ་བཏང་ན་དངོས་གནས་དྲང་གནས་ཏེ་སུར་རེ་ང་ཏང་ཡིན། དྲི་མ་བའི་བཞག་སྟེ་ཏེ་ནེ་གཞི་བདག་དང་ཏེ་ནེ་བར་དོ་ན་སྟེ་ཡོད་ཁན་ནི་སེམས་ཅན་ཚང་མ་ཕན་ཐོགས་ཅེས་ནོག། ཏེ་ནེ་ང་ཏང་ཕ་མ་ཨ་བི་མེ་མེ་སྤུན་ལ་གྲོངས་ཁན་ཚང་མ་ནི་སྐྱེ་བ་ལེན་ཚར་ཏེ་ཀྱག། ནམ་ནེ་སྐྱེ་བ་ལེན་ཚར་ཏེ་ཀྱག་སོང་པ་སང་ད་རུང་ཡང་ཁོང་ནི་མིའི་ཀ་ཏེ་ནེ་ང་ཏང་ཨི་ཤི་མི་གུན་དང་ན་ཏེ་ནེ་ཆོས་ནང་འགལ་ཏེ་ནོག། ཏེ་ནེ་ཏེ་ན་ཚོ་ཏེ་ནེ་བླ་མའི་བཀའ་ནང་འགལ་ཏེ་ནོག། སོང་པ་སང་ཐུགས་ཡིད་ལ་བོར་ཏེ་ཚང་མས་ཨི་རྒྱུས་ཡོད་ཁན་ཚང་མས་རྒྱུས་མེད་ཁན་ཚང་མ་སྤེལ་ལ་མཛད་དེ་ཏེ་ནེ་ཤི་མི་བོ་མ་ཀ་ལ་སུར་ཀ་ལ་མཛད་ཏེ་ཞུ་བ་ཕུལ་ལེད། ཐུགས་རྗེ་ཆེ། བཀའ་དྲིན་ཆེ།